ສະບາຍດີເນາະ ມື້ນີ້ເຮົາກໍໄດ້ເຫັດເຟືອງມາ ເຫັດເຟືອງເຫັນໄວ້ແຕ່ວານນີ້ພຸ້ນລະ ມັນຍັງນ້ອຍຢູ່ ໄປເບິ່ງມື້ນີ້ບານລະ ເລີຍເອົາມາແກງເນາະ. ເຮົາກໍເອົາມາລ້າງມາຫຍັງ ແລ້ວກໍມາສີກຕີນມັນ ມັນເປັນຕອນຊິເລັກໆ. ຫຼັງຈາກລ້າງແລ້ວກໍໜ້າຕາຊິປະມານນີ້ເນາະ ຊິເລະໆຈັກໜ້ອຍ. ຫຼັງຈາກນັ້ນເຮົາກໍມາຕັ້ງເຕົາ ຂ້າງໝໍ້ ລໍໃສ່ເຄື່ອງຄຽງ ແລ້ວກໍມາຕຳໝາກພິກຕໍ່. ໃສ່ໝາກພິກລົງໄປ ຕາມດ້ວຍເກືອ ເກືອແລ້ວກໍເຮົາກໍໂຂກໆໆໃຫ້ມັນແຫຼກລະອຽດ ແລ້ວເຮົາກໍເອົາໄປເທລົງໝໍ້. ຫຼັງຈາກເອົາພິກລົງໝໍ້ແລ້ວ ເຮົາກໍລໍມັນເດືອດ. ຫຼັງຈາກໝໍ້ເດືອດແລ້ວ ເຮົາກໍເອົາເຫັດລົງໄປເລີຍບາດນີ້. ນຳເຫັດລົງໄປໝົດແລ້ວກໍປຸງລົດດ້ວຍປາແດກ ຕາມລົງໄປດ້ວຍຜົງນົວຈັກໜ້ອຍໜຶ່ງ ຫຼາຍເຕີບ ແລ້ວກໍໂຄເລໂຄເລມັນເຂົ້າກັນ. ຫຼັງຈາກນັ້ນກໍເຕີມຜັກລົງໄປ ຕາມລົງໄປດ້ວຍຜັກອີ່ຕູ່. ຫຼັງຈາກນັ້ນເຮົາກໍໂຄເລໂຄເລຕໍ່ ແລ້ວກໍປິດຝາລໍມັນເດືອດ. ຫຼັງຈາກເດືອດສຸກດີແລ້ວ ເຮົາກໍມາຊີມເບິ່ງເປັນໃດ ລົດຊາດຖືກໃຈຢູ່ບໍ່. ບໍ່ຖືກໃຈກໍຕ້ອງຖືກແລ້ວເນາະ ເຮົາເປັນຜູ້ເຮັດເອງເດ້. ແນວໜ້າຕາແກງເຫັດເຮົານີ້ເປັນໃດ ເປັນຕາແຊບຢູ່ບໍ່?